ཐུབ་བསྟན་ཚེ་དབང། President, Ladakh Buddhist Association, Ladakh apex body का चेयरमैन के नाते आज हायल के इस मैदान पर यहाँ मौजूद हूँ। और जैसा कि आप देख रहे हैं, मेरे सामने लद्दाख का वीर सोनम वांगचुक, एनवायरमेंटलिस्ट सोनम वांगचुक साहब यहाँ तशरीफ़ रखते हैं। जैसा कि आप लोगों ने इस घटनाक्रम को देखा होगा पिछले 4 दिनों से, वैसे ये भी मैं बताना चाहता हूँ इंट्रोडक्शन के तौर पे कि आप सभी को मालूम है, भारत सरकार की तरफ से लद्दाख को जम्मू कश्मीर रियासत से अलग करके 19 अगस्त को लद्दाख को यूटी का दर्जा देने का ऐलान हुआ, क्योंकि लद्दाख के लोगों का 75 सालों से ये डिमांड रहा है कि जम्मू कश्मीर के अधीन रहकर लद्दाख के लोगों की मांगें पूरी नहीं होगी, हमारे साथ इंसाफ नहीं होगा। इसलिए हर लिहाज से लद्दाख एक अलग अपना आइडेंटिटी रखता है, उसको बरकरार रखने के लिए हमने जम्मू कश्मीर से अलग करके यूनियन टेरिटरी का दर्जा हासिल करने के लिए जिद्दोजहद हम करते आए हैं। 19 अगस्त को जब भारत के प्रधानमंत्री नरेंद्र मोदी जी और गृह मंत्री अमित शाह की क़यादत में भारतीय जनता पार्टी सरकार ने ये घोषणा की, तो हमने बहुत खुशियाँ मनाई, क्योंकि हमें उस समय बहुत उम्मीद था कि यूटी बन जाने के बाद लद्दाख के लोगों जिस मकसद के लिए हम यूटी का दर्जा यहाँ चाहते थे, वो हमें पूरा होगा। लेकिन एक संशय हमारे बीच दिल में ये था, क्योंकि लद्दाख के लोगों का डिमांड जो था, UT with legislature का था, और जैसा आप सभी जानते हैं, हमें UT with legislature नहीं दिया गया। लेफ्टिनेंट गवर्नर के अंदर एक यूटी का दर्जा दिया गया है, और जिस तरह का यूटी का निज़ाम यहाँ पर कायम हुआ, वो जमहूरियत से बिल्कुल परे था। जो हमने पिछले 3 साल के अंदर जो हमारा तजुर्बा रहा है, उसमें जिस तरह से ये यूटी निज़ाम यहाँ पर काम कर रही है, ना तो ये जमहूरियत के उसूलों के मुताबिक यहाँ पर एक निज़ाम कायम हुआ, ना लद्दाख के लोगों में यूटी जो निज़ाम है, उनकी तरफ से कोई काम यहाँ पर होता नज़र आया। और उसी को लेके लद्दाख के लोग, जितने भी यहाँ पर socio religious organisation हैं, चाहे लेह के हो, चाहे करगिल के हो, सभी पॉलिटिकल पार्टी और जितने भी यहाँ पर ऑर्गेनाइजेशंस हैं यहाँ लद्दाख में, उन सब ने मिलकर भारत सरकार के सामने ये मांग रखा था कि लद्दाख को यूटी का दर्जा देने के बाद UT with full statehood का दर्जा, ये हमारा देरीना मांग है। हमें ये भी मालूम है, बहुत जल्दी ये मुमकिन होना मुश्किल है, क्योंकि रियासत जम्मू कश्मीर को भी डाउनग्रेड करके रियासत से यूनियन टेरिटरी का दर्जा दिया। तो जब तक जम्मू कश्मीर को शायद रियासत का दर्जा ना मिले, हम भी उम्मीद नहीं कर सकते, उसमें देरी बेशक लग सकता है, लेकिन तब तक इस यूटी निज़ाम को लद्दाख के लोगों के एस्पिरेशंस को पूरा करने के मकसद से कुछ संवैधानिक सुरक्षा देना बहुत ज़रूरी है, जिसमें सिक्स्थ शेड्यूल जो है हमारी मांग था। एक तो ये, दूसरा, जहाँ पर जितने भी लद्दाख के नौजवान हैं, पढ़े लिखे नौजवान हो या जो ना पढ़े लिखे हो, उनका तहफ़्फ़ुज़, नौकरी को, रिक्रूटमेंट प्रोसेस में उनको तहफ़्फ़ुज़ देना। हमने ये देखा, बीते हुए 3 साल में 2 साल, 2.5 साल उनको recruitment service selection rules बनाने में, रिक्रूटमेंट रूल्स बनाने में लग गया। उसके बाद service selection committee को कायम करने में 3.5 साल का अरसा लगा। अभी तक एक भी रिक्रूटमेंट यूटी की तरफ बनने के बाद यहाँ पर नहीं हुआ। उनके दिलों में रोष है, उनको गम व गुस्सा है, तो उसको दूर करने के लिए हम ये चाहते थे जितना जल्दी हो सके एक रिक्रूटमेंट प्रोसेस शुरू हो, गजेटेड पोस्ट के लिए public service commission का गठन हो। जब तक लद्दाख के लिए अलग से public service commission का गठन नहीं होता है, तब तक कम से कम जम्मू कश्मीर के public service commission के अधीन लाकर यहाँ गजेटेड मामलों में भी जो रिक्रूटमेंट का सिलसिला हो शुरू हो। इन मुद्दों को लेकर हम जिद्दोजहद कर रहे थे। इस बीच कुछ पेशरफ्त हुआ सेंट्रल गवर्नमेंट की तरफ से, दो बार लद्दाख के लोगों के नुमाइंदे के साथ बातचीत भी हुआ, लेकिन भारत सरकार ने जो हम डिमांड रखते थे उन पर खास तवज्जो नहीं दिया। उसी को लेके लद्दाख के लोग इतने सालों से हम इस मांग को लेकर जिद्दोजहद कर रहे हैं। हमें बहुत खुशी है कि लद्दाख का वीर जो सोनम वांगचुक के रूप में, जिनका नाम ना सिर्फ लद्दाख में बल्कि पूरी दुनिया भर में मशहूर है, जो जो कारनामे इन्होंने किए लद्दाख में, ज़ाती तौर पर इन्होंने अपनी मेहनत से, अपने बलबूते पर जो इन्होंने यहाँ पर जिस तरह का संस्था यहाँ पर हायल कायम किया, सेकमोल के ज़रिए इन्होंने एजुकेशन में जिस तरह का रिफॉर्म लाया और जैसे आइस स्तूपा और इस तरह इन्वायरमेंट को साफ़ सुथरा रखने के लिए लद्दाख और पूरे हिमालयन क्षेत्र के लिए जो काम उन्होंने किया, उसका रिकॉग्निशन इनको पूरे दुनिया भर से मिला हुआ है। वो हस्ती लद्दाख के एपेक्स बॉडी और करगिल के केडीए के डिमांड के हक में इन्होंने 4 दिन से यहाँ पर अमन, शांतिपूर्वक यहाँ पर भूख हड़ताल, ये धरना इन्होंने शुरू किया। हम लद्दाख के लोग इनका बहुत ही मशकूर है, क्योंकि इनका खुल्लम खुल्ला हमारे फेवर में आना लद्दाख के लोगों का बहुत दीरीना, ये हम सब चाहते थे और हमें पूरा उम्मीद है आने वाले वर्षों में अब ये पूरी तरह से हमारी क़यादत करके इस डिमांड को पूरा लद्दाख के लोगों को पूरा करने में इनका पूरा सहयोग मिलेगा। तो हम आज इनसे विशेष तौर से यहाँ पर मिल के इनका सेहत याब के दुआ करने के लिए यहाँ पर आए हुए हैं। कल इनका अमन जो धरना है उसका आखिरी दिन होगा, तो हम चाहते हैं कल सुबह 9 बजे से लेके शाम के 5-6 बजे तक जितना हो सके लद्दाख के लोग जो कि इस डिमांड के हक में हो, इन्वायरमेंट को सुरक्षित रखने के हक में हो, वो भी यहाँ आए, हायल के मैदान में वांगचुक साहब के साथ यहाँ पर एक दिन के धरने पर बैठे, भूख हड़ताल पर बैठे। हम सभी ने भी तय किया है कि हम कल आएंगे। और उसके बाद परसों 31 तारीख को लद्दाख के तमाम जो socio religious organisation है, जितने भी पॉलिटिकल पार्टीज है या जितने भी पंचायत कोऑर्डिनेशन कमेटी है, नंबरदार एसोसिएशन है, हम उन सब से अपील करते हैं कि उनका एक हम रिसेप्शन लद्दाख के लोगों की तरफ से हो और उसमें शिरकत करने के लिए हम अपील करते हैं लद्दाख के लोगों से, जहाँ से भी हो सके बड़ी संख्या में आकर सोनम वांगचुक जी का अभिनंदन करें और साथ ही साथ जो लद्दाख की सुरक्षा को लेके, लद्दाख के हित को लेके जो आंदोलन चल रहा है, उसके हक में अपना जो सपोर्ट जो है वो जाहिर करें। मुझे पूरा उम्मीद है कि लद्दाख के लोग बड़ी से बड़ी संख्या में आके यहाँ पर सोनम वांगचुक साहब का अभिनंदन करेंगे और हम इसी अपील के साथ आप सबको अभिनंदन करते हैं। भारत माता की जय, लद्दाख ग्याल गुरचिक। ལྷན་རྒྱས་ཚང་མ་ལ་ཇུ་ལེ། དེ་ནས་མ་སེམས་ཚེར་ཅིག་དང་མ་ནེ་ཁོང་ཁྲོ་ཞིག་མཉམ་པོ་ཞུ་དགོས་ས་རག། ཨིན་ན་ཟུག་གི་ད་དེ་ནས་ང་ཏང་ཀ་ལེ་དེ་ནས་འཇིག་རྟེན་གང་པོའི་ནང་ང་དེ་ནས་མ་ཅི་ས་ནར་གུ་ནས་དེ་ནས་མ་སྐད་གྲགས་ཅན་ཅིག་བཞུགས་ཏེ་ནོག། དེ་ནས་མདང་ཉི་མ་ཁ་ཅིག་གི་སྔུན་ལ་དེ་ནས་མཁར་གདོང་ལེ་ཀ་དེ་ནས་ཀ་ལེ་དེ་ནས་ཟ་ཅེས་ངོ་རྒོལ་མཛད་ད་ཞུ་ཅིག་དང་མཉམ་པོ་བདེན་པ་རང་མ་ནེ་ཚོར་བ་མ་འདྲ་བ་ཅིག་ཡོང་། ཅི་ཞུ་ན་ཨི་ཟུག་གྲང་མོ་ཞིག་ག་དེ་ནས་ཟ་ཅེས་པོ་མ་དཀགས་པོ་ཞིག་དང་ལས་སླ་མོ་ཞིག་མ་ནོག་བསམ། ཡིན་ན་ཡང་དེ་ནས་དེ་རིང་བདེན་པ་རང་དེ་ནས་ཀ་ལེ་ཨི་ཀ་བཞུགས་ཏེ་དེ་ནས་ཉི་མ་བཞི་སྐྱོད་ད་ནོག། ད་དུང་ང་ཏང་ཚང་མས་མཁྱེན་གསལ་ལྟར། དེ་ནས་གོ་མ་ད་ངས་དེ་ནས་བདེན་པ་རང་ཀ་ལེ་དེ་ནས་དགོན་པ་ཡོངས་སེ་ཚབ་བཅོས་ཏེ་ཉེ་རང་དེ་ནས་ཨི་ཙོགས་སེ་དེ་ནས་ཟ་ཅེས་ངོ་རྒོལ་བཞུགས་ཅེས་པོ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་ཨི་ཙོགས་སེ་ཟ་ཅེས་ངོ་རྒོལ་མཛད་ཅེས་པོ། དེ་ནས་བདེན་པ་རང་དེ་ནས་ཀ་ལེ་རང་འདོད་མན། ཆོས་སྤེ་ར་ཞིག་མན། སྲིད་སྤེ་ར་ཞིག་མན། ཀ་བོ་ང་ཏང་དེ་ནས་ལ་དྭགས་པོ་སྔན་མ་ནས་ཕར་ལ་ང་ཏང་ཇམ་མུ་ཀ་ཤི་མིར་དང་མཉམ་པོ་ཁག་ཁག་ཆགས་འོ་སེན་ཟེར་ཏེ་དེ་ནས་མི་མང་མང་པོ་ཞིག་གིས་དེ་ན་དེ་ནས་རང་ཨེ་དེ་ནས་སྲོག་རིན་ཅན་སལ་ལ་མཛད་ཀ་ནོག། དེ་ཙོགས་སེ་སྲོག་རིན་ཅན་ཀུན་སལ་ལ་མཛད་དེ། དེ་ནས་དེ་རིང་ང་ཏང་ཡུ་ཊི་ཐོབ་སེ་སྟིང་ནས་ང་ཏང་དེ་ནས་དེ་ཚེ་གནས་སྟངས་ཀུན་དེ་ནས་ཀ་ལེ་མ་བཟོད་པ་སང་དེ་ནས་དེ་རིང་ཨི་ཙོགས་སེ་ཕྱག་ལས་གང་ཤན་ཀུན་དེ་ནས་ཀ་ལེ་མཛད་དེ་ནོག། ངས་བདེན་པ་རང་ཀ་ལེ་ཡ་དེ་ནས་ང་རང་སྒེར་རི་ཐོག་ནས་ཡིན་ནའང་དེ་ནས་དགོན་པ་16གི་ཚབ་བཅོས་ཏེ་ཡང་སྐྱར་ཉེ་རང་དེ་ནས་ཨི་ཙོགས་སེ་ཕྱག་ལས་མཛད་ཅེས་ལ་ངས་བདེན་པ་རང་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། ཨི་ཕྱག་ལས་མཛད་ཅེས་པོ་ཀ་བོ་ངས་ད་ཅི་སྔོན་ལ་ཞུ་བ་ཙོགས་ལ་ཆོས་དང་སྲིད་དེ་སྤེ་ར་མན། ང་ཏང་ལ་དྭགས་པ་ཡོངས་རྫོགས་དེ་ནས་སྤེ་ར་ཡིན། ང་ཏང་ལ་དྭགས་པ་རྒན་གཞོན་བར་གསུམ་མི་སྤེ་ར་ཡིན། དེ་ནང་ནས་ཡང་དེ་ནས་ང་ཏང་ཡོང་ཅེས་ཅན་ནི་དེ་ནས་ན་གཞོན་ཀུན་ནི་ སྤེ་ར་ཞིག་ཨིན། ཏེ་སོང་པ་སང་ངས་མ་མང་པོ་ཞིག་མ་ཞུ་བ། ཏེ་ནེ་ངས་ཨིན་ན་བོ་ཏེ་ནེ་ལ་དྭགས་གངས་སྤེ་ཏེ་ནེ་ན་གཞོན་ཕོ་མོ་ཚང་མ་ཏེ་ན་བོ་ཞུན། ཏེ་ནེ་ག་ལེ་རྒྱབ་སྐྱོར་ར་སྐྱོར་ར་མཛད་དེ། ཏེ་ནེ་ག་ལེ་ང་ཏང་ཚང་མས་ཏེ་ནེ་ག་ལེ་གཅིག་པོ་མན་པ་ཏེ་ནེ་ང་ཏང་ཚང་མས་འདོད་དོན་གུན་འགྲུབ་ཅེས་སི་ཕི་ཡ་ཏེ་ནེ་ད་ག་ལེ་ཨི་ཙོགས་སི་དཀའ་ངལ་བར་དོ་གུན་ནམ་སེ་ཨི་ཀ་བཞུགས་ཅེས་པོ་ཏེ་ནེ་ང་ཏང་ཚང་མས་ཡང་ཏེ་བོ་རྒྱབ་སྐྱོར་སལ་ཏེ། ཏེ་ནེ་ཀ་ཟུག་གི་ཏེ་ནེ་ད་ཅི་ཀ་ཐུབ་བསྟན་ཚང་མ་མོལ་ལ་མཛད། ཏེ་ནེ་ཐོ་རེ་ང་ཏང་ཨི་ཀ་ཚང་མ་སྐྱོད་དེ་ཀ་ལ་རྒྱབ་སྐྱོར་སལ་ལོ་མོལ་ཏེ་ཏེ་ནེ་ཚང་མ་སྐྱོད་དེ་ཏེ་ནེ་ཀ་རྒྱབ་སྐྱོར་སལ་ལ་མཛད་ལོ། ཏེ་ནེ་ང་ཏང་ཚང་མས་ཏེ་ནེ་མགྲིན་གཅིག་གི་ཐོག་ནེ་ཏེ་ནེ་སྐད་ཅིག་བཏང་ཅིག་དང་མཉམ་པོ་ཏེ་ནེ་འཇིག་རྟེན་ན་ཏེ་ནེ་བསྒྲགས་ནོག། ཏེ་འཇིག་རྟེན་ན་བསྒྲགས་ཅིག་དང་མཉམ་པོ་ཏེ་ནེ་ཁོ་ང་ཏང་ཡང་ཀ་འཇིག་རྟེན་ཅིག་ལ་ང་ཀ་མི་ཞིག་ཡང་ང་ཏང་ངི་ཏེ་བོ་ང་ཏང་ཚོར་དགོས་ཤེས་ཡོད། ཏེ་བོ་ང་ཏང་གསན་དགོས་ཤེས་ཡོད། ཏེ་བོ་ཏན་ཏན་ཅིག་གསན་ན་ནོག། ཏེ་བོ་གསན་ཏེ་ཏེ་ནེ་ང་ཏང་ཏེ་འདོད་དོན་གུན་ཏེ་ནེ་ཏན་ཏན་ང་ཏང་འགྲུབ་པ་ནོག། ངས་གསོལ་བ་སྨོན་ལམ་བཏབ་ཨིན། ལྷན་རྒྱས་ཚང་མ་ཨི་ཀ་སྐྱོད་དེ་ཏེ་ནེ་ང་ཏང་ག་ལ་རྒྱབ་སྐྱོར་སལ་ལོ། ཚང་མ་ལ་ཐུགས་རྗེ་ཆེ། ཏེ་ནེ་ཡང་སྐྱར་ལན་ཅིག་ཏེ་ག་ལ་ཏེ་ནེ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཇུ་ལེ། ཏེ་ནེ་ང་ཤེخ་نذیر احمد شریفی، انجمن امامیہ وائس پریزیڈنٹ۔ ཏེ་དེ་རིང་ཨི་ཀ་ཀ་ང་ཏང་ཨི་ལ་དྭགས་སི་དཔའ་བོ་ཡང་ང་ཏང་ཧི་རོ་ཟེར་ནང་ཀ་ལ་དྭགས་སི་མཚན་ན་ཁུར་ཏེ་བསོད་ནམས་དབང་ཕྱུག་སྐུ་མདུན་ཀ་བོ་དེ་རིང་ན་ཞག་པོ་བཞི་སྐྱོད་ཀྱི་ཁོང་ཨི་ཀ་ཨན་ཤན་ལ་བཞུགས་ཏེ། ཏེ་ནེ་ཀ་བོ་ང་ཞ་གོ་མེ་ཀ་ང་ཏང་ཡུ་ཚོར་གྱི་ཨི་ཀ་བོ་མཁར་གདོང་ལས་ཅི་མེད་ན་40ཌིག་རི་ཀ་ཨན་ཤན་ལ་བཞུགས་ཤེས་ནོག་ཟེར་རེ། ཏེ་ཡུ་ཚོར་ར་ན་ངས་ཡུ་ཨེ་སཱས་ཅོས། ཨ་ཟུག་ད་ངས་བར་བར་ཡུ་སང་ང་སྔོན་ལའང་ང་ཏང་ལ་དྭགས་པའི་བར་ཡང་ངས་ཟེར་སྤིན་གྱི་ཀ་བོ་ལ་དྭགས་པ་ང་ཏང་1948ཨིན། ཡ་1965རི་ཇང་ཨིན། ཡ་ཏེ་ན་62རི་ཇང་ཨིན། 1971རི་ལ་ཌའི་ཨིན། 1991ལ་ཌའི་ཧར་ལ་ཌའི་ཡང་ལ་དྭགས་ང་ཏང་ཨི་བྷ་རད་ཏི་མིང་ན་ང་ཏང་ཙམ་ཅིག་ཕི་དཱ་སལ་ཙམ་ཅིག་ཀོར་བཱ་ནི་ང་ཡ་ཇ་ཝ་ནི་ཝ་ཀ་ལ་ང་ཡ་ཨི་ཏུ་རག་གི་ང་ཏང་ཇབ་ཡ་ཇང་ཝང་ཆ་ན་ང་ཏི་ཇ་ཝན་ཀུན་ཕོ་ཇི་ཤ་ན་བ་ཤ་ན་ང་ཏང་འགྲུལ་ཏེ་ཨིན་ན་ང་ཏང་ཧིན་དུ་སྟཱན་མུ་ལུག་གི་ང་ཏང་ཝ་ཏན་ནི་མོ་ཧབ་བད་ཡོད་ཅེས་པོ་བཞག་སྟེ་ང་ཏང་ཙམ་ཅིག་ཨིན་ན་ང་ཏང་སྲོག་སལ་དགོས་ནང་མ་ལི་མ་དད་དགོས་ནང་ང་ཏང་ཏ་ཡར་ཡོད་པིན། ང་ཏི་ཨི་ཧ་ལད་ཚང་མ་མཐོང་བ་ན་ཏེ་ནེ་ངས་བསམ་དེ་རིང་ང་ཏང་ཀ་བོ་ང་ཏང་ལ་དྭགས་པའི་དེ་ར་ན་ང་ཏང་ཌི་མཱནཌ་ཅིག་ཨིན་པིན། ང་ཏང་ཅི་ལེ་ཡུ་ཊི་ཐོབ་ཅེས་ཡུ་ཊི་དར་ཇ་ཨི་ཡུ་ཊི་ཐོབ། ལེ་ཀིན་ང་ཏང་ཀ་ཡུ་ཊི་ཡང་ཅི་དགོས་ཤེས་ཨིན་པིན། དེ་རིང་ང་ཏང་ཀ་ཐུགས་བསྟན་སྐུ་མདུན་ཀ་བོ་ཨེལ་བི་ཨེ་པར་ཛི་ཌེན་བཞུགས་ཏེ་ནོག་བ་ཁོང་དེ་རིང་ཚག་པ་ཙམ་ཅིག་ཨི་ལ་དྭགས་པའི་མིང་ན་མཚན་ན་ཁུར་ང་བ་སིག་ངེ་ཅག་ང་ཏང་ལ་དྭགས་པ་ཚང་མ་ལ་མཁྱེན་མཁྱེན་ཨིན་ནོག། ཏེ་ནེ་ཨི་སི་ང་ཏང་ཨི་ཡུ་ཊི་ད་ཨན་དར་ཡང་ང་ཏང་ཇབ་ཏ་ང་ཏང་སེབ་གཱར་ཌི་མིང་ན་སིགས་ཤེ་ཌུལ་ཙོགས་ཤིག་ང་ཏང་ཨེ་པེགས་བོ་ཌི་ཤ་ཀེ་ལི་ཀ་ཀེ་ཌི་ཨེ་ཤ་ཀེ་ལི་ཀ་ང་ཏང་མང་ག་ཨི་ཅོས། ལེ་ཀིན་ང་ཏང་ཡུ་ལོ་གསུམ་སོང་ད་རུང་ཚག་པ་ང་ཏང་ཨི་སིགས་ཤེ་ཌུལ་མ་ཐོབ་པ་ན། ཏེ་ནེ་ངས་བསམ་མ་རག་ཨི་ལ་དྭགས་པོ་ལ་ད་ང་ཏང་ཨི་ཙམ་ང་ཏང་ཤ་རིཕ་ནང་ཨི་ཟུག་ཝ་ཕ་དཱར་ནང་ང་ཏི་ཀ་ན་གནོད་སྐྱེལ་ཅིག་དེ་རིང་ཚག་པ་ཅང་ང་ཏང་ཀ་ཟུག་ཆོས་ལུགས་ལ་བརྟེན་མཁན་ཅིག་ཨིན། ང་ཏང་ཧིན་དུ་སྟཱན་ནི་མིང་ན་ཨི་ཟུག་ཝ་ཕ་དཱར་ཁོང་ལ་ཅི་དགོས་ནང་ཧན་ན་ཕར་ལ་ང་ཏང་ལོ་མ་ན་པུ་ར་ན་ན་ཕར་ལ་ག་ང་ཏང་ཨི་ཧིན་དུ་སྟཱན་ནི་ང་ཏང་ཚང་མ་ལ་ངོས་འཛིན་ཁོང་ལ་རྒྱུས་ཡོད་པིན་ཏེ་ཡོད་དེ་ཅིག། ཏེ་ནེ་དེ་རིང་ང་ཏང་ཨི་ཙོགས་ཌི་མཱནཌ་ཅིག་ལེ་ཀ་ཡུ་ཊི་ཡང་ང་ཏང་ཨི་སེབ་གཱར་ཌ་ཅིག་སིགས་ཤེ་ཌུལ་ལི་ཨན་དར་ལ་ང་ཨིན་ན་ཙ་སྤེ་ར་ཏང་ཡུ་ང་ཏི་ཛ་དཱ་མང་ཡོད་དང་ང་ཏང་ཡུ་ཙ་ལ་ལ། ལེ་ཀིན་ང་ཏང་ཡུ་ཊི་ལ་དྭགས་སི་ང་ཏང་ལོ་ཁ་གཉིས་གསུམ་སོང་ཡུ་མ་ཐོབ་པ་ན། ཏེ་ནེ་དེ་རིང་ང་ཏང་ལ་དྭགས་སི་དཔའ་བོ་ཀ་བོ་ཁོང་ཨིན་ན་ང་ཏང་ལ་དྭགས་སི་ཡང་མེན་པ་ཧིན་དུ་སྟཱན་མེན་པ་འཇིག་རྟེན་གང་པོའང་ཧར་ཏཱ་ལིམ་ཧར་ཕིལ་ཧར་མེ་དཱན་ཡང་ཨི་ཟུག་དཔའ་བོ་ཨིན་པིན། ཀ་བོ་མཐོང་བ་ན་འཇིག་རྟེན་ཡང་ང་ཡ་བར་ཡུལ་ལ་ཡོད་ཙ་ནང་ཀ་བསོད་ནམས་དབང་ཕྱུག་གི་མིང་ཀུན་ང་ཏང་ཨི་རན་ཀུན་ལ་ང་ཡ་སིལ་ཙ་ནང་ཚོར་ར་པིན། ཏེ་ནེ་ཙམ་ཅིག་ང་ཏང་ལ་དྭགས་ལ་ཡར་རྒྱས་ཅོས། འུ་ཙོགས་ང་ཏང་དཔའ་བོ་དེ་རིང་ཨི་ཀ་ང་ཏང་ཕྱང་ཨི་ཐང་པི་ཀ་ཧའི་ཨ་ཙི་ཀ་ང་ཏང་བུ་ཁར་ཏལ་ལ་བཞུགས་ས་གོས་ཨན་ཤན་ལ་བཞུགས་ས་གོས། ཆ་ན་ང་ཏང་སྙིང་ཚིག་ཅི་ཟེར་ན་ཨི་ཌི་མཱནཌ་པའི་མིང་ན་ཡུན་ང་ཏང་བཞུགས་ས་མ་གོས་ས་སིརཕ་ཁོང་མང་ཅིག་ཌི་མཱནཌ་ཅིག་ཅོ་ན་ང་ཏང་གོར་མེན་ལ་ཀ་ཕི་ཨིན་པིན། ཉེ་ཞ་ཨི་ཟུག་ཤིག་གོས་ཟེར་ན་ཁྲིག་རག་ཟེར་རེ། ལེ་ཀིན་ཡུ་ང་ཏང་ནགས་ཏང་ན་ཙོགས་ཤིག་ཏོང་། ཆ་ན་ང་ཡེ་ཤུ་རུ་ན་ཕར་ལ་ཀ་བོ་ང་ཏང་ཨི་ཨན་ཤན་ལ་བཞུགས་ས་ན་ང་ཞ་ཨན་ཇུ་མན་ཨི་མ་མི་ཡང་ ང་ཡ་ཅའི་ཡུཐ་ཝིང་ཨིན་ཅའི་ང་ཏང་ཝུ་མེན་ཝིང་ཨིན་ང་ཡ་ཨན་ཇུ་མན་ནི་པྲེ་སི་ཌེནཊ་ང་ཏང་ཏེ་ན་ཙོགས་ལ་ང་ཡི་ཡ་ནི་ཨེག་ཛི་ཀིའུ་ཊིབ་མེམ་བར་རི་དུ་ཨ་ཉེ་ཞ་ཤ་ཡད་མི་ཌི་ཡ་ས་ནེ་དུག་དུག་ཉེ་ཞ་མི་ཌི་ཡ་པ་ཀ་སྐྱོད་ཁན་ཨིན། ང་ཡི་དུ་ཨ་ཅོས་ང་ཞ་ཨན་ཤན་ལ་བཞུགས། ཏེ་ནེ་འདི་རིང་ང་ཏང་ཨི་ཀ་ཧ་ལད་ལ་ལྟ་སྐྱོད་པིན། ང་ཨི་ཧ་ལད་ཨི་ཀ་མཐོང་ན་ཨི་ཤག་སི་ཡད་ད་ཨ་ཟུག་ད་ང་ཏང་ཝ་ཏན་ནི་མིང་ན་ཀུར་བཱ་ནི་སལ་ཁན་ང་ཏང་འོ་ཨི་ཀ་ན་ང་ཏང་པ་ཏ་ཆ་རུག་གི་ཝ་ཏན་ནི་མོ་ཧབ་བད་མི་ཡུན་ང་ཏང་ལ་དྭགས་སི་ཚེར་ཁ་ཁུར་ཁན་སུ་ཨིན་ནོག་ཟེར་ཁན་གུན་ཏེ་ནེ་ང་ཏང་ཨི་ཟུག་གྲངས་མེད་ང་ཨི་ཀ་ཏག་རི་བན་ཨ་དྷ་གྷན་ཊ་མེ་ནེ་མ་སོང་། མ་ད་ང་ཏང་ཨི་ཟུག་གྲངས་མེད་ཚོར་རག་ད་སྐྱེད་པ་ཟེར་མོ་མི་ཡོང་ཧེ་ཕ་ལ་ནེ་ཚུ་ང་ཏང་རང་ཏག་གིར་ཚོར་རུག་ཏེ་ཞག་པོ་བཞི་སྐྱོད། བསོད་ནམས་དབང་ཕྱུག་སྐུ་མདུན་ཨི་ཀ་ང་ཏང་བུ་ཁར་ཏལ་ལ་བཞུགས་སེ་ཨན་ཤན་ལ་བཞུགས་ཏེ་རོ་ཟེ་ཤ་ཀིལ་ལི་ཀ་བཞུགས་ཏེ། ཏེ་ནེ་ཨི་ང་ཏང་ཨེ་སཱས་ཆ་གོས་ལ་དྭགས་པ་ཚང་མ་ལ་ང་ཏང་བི་དཱ་རི་ཆ་གོས་ཚང་མ་ལ་སམ་བ་སལ་གོས་ཡུ། ཤག་སི་མིང་ན་མེན་པིན་བལ་ཀི་ང་ཏི་ལ་དྭགས་སི་ང་ཏང་ར་ཨའི་ཌེན་ཊི་ང་ཏང་ར་ཤི་ནག་ང་ཏང་ར་པེ་ཆན་ཅིག་ཨ་ལེ་ཨ་ལག་ཡོད། ཨི་པེ་ཆན་ང་ཏང་ཟིན་ད་ཅོ་ལ། མག་སུ་སན་བསོད་ནམས་དབང་ཕྱུག་སྐུ་མདུན་ནི་ཏེ་ན་ཙོགས་ང་ཏང་གི་ལེ་ཤ་རེ་ང་ཏང་ཡུ་ཊི་རྒྱབ་ན་མི་མང་ཞིག་མང་པོ་ང་ཏང་ཨི་ཀ་འཇམ་ཆ་རུག་ཏེ་ཀ་ན་ང་ཏང་ཀའོ་གི་ལེ་ཤ་རེ་ཆུ་ང་ཏང་ཁ་ཏོམ་ཆ་ཅེས་ང་ཏང་ཀ་ཟུག་ཞིག་ང་ཏང་མི་ཚེག་པོ་ཏེ་པིན་ཏེའོ་ང་ཏང་ཁ་ཏᱨ་ཆ་ཐོང་ང་ན་ཏེ་ནེ་ཨི་ཙོགས་ལ་ངའི་མི་མང་ལྷན་རྒྱས་ལ་ང་རང་ཀའོ་ང་ཏང་ཀོ་མི་ཨེག་མ་མུ་ལི་ཟི་མི་དར་ཅིག་གི་ཨེན་ཝན་ནི་ཀ་ངའི་ཡང་རི་ཀུ་ཨེསཊ་ཅོ་ཨིན་ཨིལ་ཏི་མཱས་ཅོ་ཨིན་ཨི་ང་ཏང་སཱཐ་ཏང་ཅེས་ཨི་ང་ཏང་ལ་དྭགས་པའི་མིང་ན་ཨིན་ཨི་ང་ཏང་རང་ཨའི་ཌེན་ཊི་ང་ཏང་རང་པེ་ཆན་ཟིན་ད་ཅོའི་མིང་ན་ཨིན་ཀའི་མིང་ན་ཀ་ཡ་ནི་ཐུབ་བསྟན་སྐུ་མདུན་ཁོང་ནི་མི་ཚེའོ་ཀའོ་ང་ཏང་ཨིན་ན་ལ་དྭགས་སི་མིང་ན་ཁོང་ཨ་ཝཱས་ཏང་ཏེ་ན་ཙོགས་ལ་དེ་རིང་ང་ཏང་ཨལ་ཧམ་དུ་ལི་ལ་སམ་ར་ང་ཅི་ཟེར་ན་ད་ཀ་ཐུབ་བསྟན་ཚང་བ་ཡ་ནི་སཱཐ་ཏང་ཁན་ཀམ་མི་རུག་ཨི་ཟུག་པ་ཌ་ལི་ཁ་སྤ་བོ་ང་ཏང་དེ་རིང་ཨི་མེ་དཱན་ཡང་བིང་སེ་ཨི་ཟུག་གྲངས་མེད་ཇ་གི་ཀ་ཁོང་ཨན་ཤན་ལ་བཞུགས་ཏེ་དུག། ཏེའི་མིང་ན་ངའི་མི་མང་ལྷན་རྒྱས་ལ་ཞུ་བ་ཅོ་ཨིན་ཀི་ང་ཏང་ཡུ་བ་སཱཐ་ཏང་སྟེ་ཀའོ་ང་ཏང་པྲོ་གྲམ་ཅིག་དག་ས་ཀ་ཐུབ་བསྟན་སྐུ་མདུན་ནི་དག་ས་ཨི་ཀ་མོལ་ལ་མོལ་ཐོ་རེ་ཙམ་ཅིག་ཉན་ཐུབ་ང་ཏང་ཨི་ཀ་ཨན་ཤན་ལ་བཞུགས་ཁན་ཡོད་ན་ཡ་ནང་ལ་ང་ཏང་ཨི་ཀ་ཏི་ཤི་ཡ་ག་ཨི་ཀ་ན་ཁོང་ལ་ཨིས་ཏེག་བཱལ་ཅོ་ཅེས་ཟེར་ནོག་ཀ་ང་ཏང་ལས་ཚག་པ་ཏེ་ང་ཏང་སྐྱོད་དེ་ཨི་ཚང་མ་ང་ཏང་ཀའོ་ལ་དྭགས་ཟིན་ད་ཅོའི་མིང་ན་ང་ཏང་རང་མིང་ཅིག་ང་ཏང་འཇིག་རྟེན་ཡང་ང་ཅ་བ་ཧར་ན་མང་ཆ་དང་ང་ཅ་ཅེ་ཨི་རན་ན་ཏ་ལོ་ཀ་ང་ཅི་ཤག་སི་ཡ་དོང་ན་ཨི་ལ་དྭགས་སི་ང་ཏང་ཨེག་ལག་ན་སྤ་བོ་ན་ང་ཏང་སི་དཱ་ས་དཱ་ན་ཨི་པེ་ཆན་པོ་བར་ལ་མ་ཤུར་སོང་ཟེར་ནོག། ཏེ་ནེ་ཨི་ཙོགས་ང་ཏང་སཱཐ་མ་ཏང་ན་ཏེ་ནེ་ང་ཏི་པེ་ཆན་ཁ་ཏུམ་ཆེན་ས་མ་རག། ང་ཏི་ཀའོ་ང་ཏང་ཨའི་ཌེན་ཊི་ཁ་ཏུམ་ཆེན་ས་མ་རག། ཏེའི་མིང་ན་ཨི་སྲུང་སྐྱོབ་པའི་མིང་ན་ང་ཏང་ཉན་ཐུབ་ཉེ་ཞ་ཚང་མ་དེ་སཱཐ་ཏང་ཏང་གོ། ཏེ་ནེ་ཨི་ཀ་ཤོང་ཁན་རྒན་ལ་ཡང་སྐྱོད་དེ་དུག། དེ་ང་ཅ་ཨ་ཅ་ནག་ཨི་ཀ་རྫོང་ཀ་ཐུབ་བསྟན་ཚང་བང་དེ་རིང་ཅབ་སྐྱོད་དེ་ཨིན་ལོ། ཏེ་ནེ་ང་ཏང་ཚང་མ་ཆོས་ལུགས་ལ་ཏང་བསྟེན་ཁན་ཚང་མ་ལ་ངའི་ད་དུ་ཝང་ཅོ་ཨིན་ཡོད་དུ་ཝང་ཅོ་ཅེས་ཨིན། ཏེ་ཨི་ལ་བ་ཁོང་ངི་ཅི་ཨིན་ད་ང་ཏང་པེ་གམ་ཅིག་ཡོད། ཁོང་ངི་ཅི་ང་ཏང་ཞུ་ལོན་ཅིག་ཡོད། ཅི་ཟེར་ན་ཁོང་ལ་ཨི་འཇིག་རྟེན་མཐོང་སྟེ་ནོག། ཁོང་ལ་ཨི་ཀ་ནུན་པ་ཏ་ནོག་ཀི་ང་ཏང་ཅི་གོ་ཤེས་ཟེར་ཁན་ཀུན་ཁོང་ནི་ཡང་ཆུ་འཐུང་བ་ཙོགས་ལ་ཁོང་ལ་ཐུགས་རྒྱུས་ཨིན་ནོག། ཏེའི་མིང་ན་ངའི་རེ་བ་ཅོ་ཨིན། ང་ཏང་བསོད་ནམས་དབང་ཕྱུག་སྐུ་མདུན་ནི་ཀི་ཡ་དད་དང་ཀ་ཐུབ་བསྟན་སྐུ་མདུན་ནི་ཀི་ཡ་དད་དང་ང་ཏང་ཨི་ལ་དྭགས་ང་ཏང་བ་ཅ་ཨི་ཅོ་མིང་ན་ང་ཏང་སཱཐ་ཨིན། ང་ཏང་ཚང་མ་དེ་སཱཐ་ཏང་ཅེས་སི་ངའི་རེ་བ་རག། ངའི་མང་པོ་མི་ཞུ། ཡང་ང་ཏང་ཅི་གོས་ན་ང་ཏང་ཚང་མ་ཨིན་ཤ་ལ་ཨན་ཇུ་མ་ནི་མ་མི་ཡ་ཉེ་ཞ་ནི་ཡང་པོ་སཱཐ་ཨིན། ངའི་དུ་ཨ་ཨིན། ཆོས་སི་ཨིན་བ་ནི་ཀ་ངའི་དུ་ཨ་ཅོ་ཨིན་ཡོད་དུ་ཨ་ཅོ་ཨིན་དུག་ཅེས་ཨིན། ཐུགས་རྗེ་ཆེ་ལེ།